དང་འདྲ། ཁྱེད་ལ་ང་ཡིས་བསྟོད་པ་ཕུལ་ཡིན། ཇིག་རྟེན་ནི་ཀ་མི་གུན་ནི་ངན་པ་བོ་མངས་ཏེའང་ཙོག་པོ་ཡང་ཁོང་གུན་ནི་སམ་པ་དང་འདོད་པ་ཚང་མ་ཏུས་གྱུན་ངན་པ་ཅོ་ཅེས་ཡོད་ཁན་གུན་ཡ་ཝེས་ཟིགས། འི་བོ་ནི་གཙོ་བོ་ཡེ་ཤུ་མ་ཤི་ཀའི་ཕ་མེས་པོ་གུན་ནི་ཐོ་ཨིན། ཁོང་གྱལ་པོ་དཱ་བིད་དང་ཨབ་ར་ཧམ་མི་ཕོ་རྒྱུད་ཨིན་ནོག། ཨབ་ར་ཧམ་ནི་ཨི་སཱག་གི་ཨ་བ་ཨིན་པིན། ཨི་སཱག་ནི་ཡ་ཀོབ་བི་ཨ་བ་ཨིན་པིན། ཡ་ཀོབ་ནི་ཡུ་དཱ་དང་ཁོའེ་ཨ་ཅོ་ནོ་ཚང་མའེ་ཨ་བ་ཨིན་པིན། ཏམ་པའེ་སུང་རབས་སི་ནང་ང་སྤེ་ཆ་66ཡོད་དེ་ཨིན་ནོག། ཞལ་ཆད་རྙིང་པའེ་ནང་ང་སྤེ་ཆ་39། ཡང་ཞལ་ཆད་སོ་མའེ་ནང་ང་སྤེ་ཆ་27། ཀ་ཨིན་ནི་ཨ་དམ་དང་ཧ་ཝའེ་གོ་མའེ་ཕྲུ་གུ་བོ་ཨིན་པིན། དཀོན་མཆོག་གི་ཁོའེ་མཆོད་པ་སང་ཁོའེ་ནུ་བོ་ཨ་བེལ་ལི་མཆོད་པ་ཐུགས་ཐད་ད་ཛད་པ་སང་